ခုနှစ်မျိုးသောလူအဲ့ဒီခုနှစ်မျိုးသောလူကိုမနှက်ဖြန်ကီယာမတ်နေ့ကြရင်သူများတွေအရေးမရတဲ့အချိန်မှာသူများတွေနေပူနေတဲ့အချိန်အင်မတန်မှပူပြင်းတဲ့ဒဏ်ကိုခံစားနေရတဲ့အချိန်မှာအလ္လာရှင်မြတ်ကအဲ့ဒီခုနှစ်မျိုးသောသူကိုအလ္လာရဲ့အရှရှယ်ရဲ့အရေးကိုအလ္လာရှင်ချီးမြှင့်တော်မူမယ်ဆိုပြီးတော့ဟာဒီစ်တော်မှာတမန်တော်မြတ်ကြီးဆလ္လာလာဟူအလัยဆမ်တင်ပြအဲ့ဒီခုနှစ်မျိုးသောသူတွေထဲမှာပထမဦးဆုံးသောသူကအီမာမွန်အာဒီနော်အင်တာမကိုပဲတရားမျှတာတဲ့အုပ်ချုပ်သူဖြစ်နော်ဘဲအုပ်ချုပ်သူပဲဖြစ်ဖြစ်တိုင်းပြည်ကိုပဲအုပ်ချုပ်နော်ရက်ကွက်ကိုပဲအုပ်ချုပ်ကြီးရွာကိုပဲအုပ်ချုပ်အဖွဲ့အစည်းကိုပဲအုပ်ချုပ်နော်အုပ်ချုပ်သူတိုင်းအုပ်ချုပ်သူတိုင်းသူဟာသူ့ရဲ့အုပ်ချုပ်မှုတောင်းဝန်ကိုတရားမျှတစွာတမတ်တမတ်ထမ်းဆောင်ခဲ့တယ်ဆိုလို့ရှိရင်အလ္လာရှင်အဲ့ဒီပုဂ္ဂိုလ်ကိုမနှက်ဖြန်ကီယာမတ်နေ့ကျရင်အရှရှယ်ရဲ့အရေးအောင်မှာထားရှိဒုတိယပုဂ္ဂိုလ်ကရှာဘွန်နတ်ရှာဖီအီဘာဒတ်တိလ္လာလူရွယ်လူငယ်ရွယ်တုံးငယ်တုံးနော်အသက်မကြီးသေးဘူးဇပင်လည်းမရှူသေးဘူးမုတ်ဆိတ်လည်းမရှူသေးဘူးတွားနိုင်လာနိုင်အင်တန်ကိုမှတတ်တတ်မမလူရွယ်လူငယ်တယောက်ကဖီအီဘာဒတ်တိလ္လာအလ္လာရဲ့အီဘာဒတ်ထဲမှာသူ့ရဲ့အချိန်တွေကိုပေးတယ်အလ္လာဟ်ရဲ့အီဘာဒတ်များမြောင်စွာလုပ်တဲ့အဲ့ဒီလိုလူရွယ်လူငယ်ကိုအလ္လာရှင်မနှက်ဖြန်ကီယာမတ်နေ့ကျရင်အလ္လာဟ်ရဲ့အရှရှယ်ရဲ့အရေးကိုအလ္လာပေး။နော်အသက်ကြီးသွားမှအလ္လာဟ်ကိုသတိရတာဒါတစ်ပိုင်း။နော်ဇဗီနေဖြူကုံမှဒါရီနေဖြူကုံမှသတိရတာဒါတစ်ပိုင်း။များသောအားဖြင့်ငယ်တဲ့သူရွယ်တဲ့သူနော်သူတို့တွေဟာအလ္လာဟ်ကိုသတိရမှုမှအင်မတန်နေကြ။နော်ဘာဖြစ်လို့လဲငါအခုမှငငယ်ပဲရှိသေးတာငါတော့အချိန်ကြီးအများကြီးကြံပါသေးတယ်ဆိုပြီးတော့အီဘာဒတ်တီကိုနော်အချိန်ကြီးဆွဲထားကြတယ်မလုပ်ကြသေးဘူးသူ့ပြင်မဲ့ဒီလိုလူရွယ်လူငယ်သူငယ်တုံးရွယ်တုံးမှကလေးကိုကအလတ်ကိုကြောက်တယ်အလတ်ရဲ့အီဘာဒတ်ကိုလုပ်တယ်ဆိုရင်အလတ်ရှင်အဲ့ဒီပုဂ္ဂိုလ်ကိုလည်းဂျန်နတ်ကအရှိတ်အဲကီယာမတ်နေ့ကျရင်အရှရှယ်ရဲ့အရေးကိုအလတ်ရှင်ချီးမြှင့်နော်တတိယသူကရက်ဂျူလွန်ဒီလိုပုဂ္ဂိုလ်မျိုးတဲ့ကလ်ဘူဟူမုအလကွန်ဘီလ်မစဂျစ်သူရဲ့နှလုံးသားကပလီနဲ့ချိတ်နေတယ်ဟတ်တာယူဒဖီဟီသူပလီကနေလှည့်ပြန်ထွက်သွားတဲ့အချိန်မှလည်းပဲနှလုံးသားရဲ့ဆွေးလန်းမှုကပလီမှာရှိနေတယ်နမတ်တစ်ချိန်ဖတ်ပြီးတော့ထွက်သွားတယ်နောက်နမတ်အချိန်ဘရော့ကြလာမလဲပလီကိုနောက်တစ်ချိန်ဘရော့သွားရမလဲအဲ့ဒါကိုသူအမြဲတမ်းစီစဉ်နေတဲ့သူအမြဲတမ်းအစဉ်သေးဖြစ်နေတဲ့သူပလီကိုဘယ်နေရာမှာပဲရောက်ရောက်ပလီအတွက်ဖီကီရှိတဲ့သူပလီနဲ့နှလုံးသားကိုချိတ်ဆက်ထားတဲ့သူအလတ်ရှင်အဲ့ဒီလိုပုံကိုယ်ကိုလည်းမနက်ဖြန်ကီယာမတ်နေ့ကျရင်အလ္လာဟ်ရဲ့အရှရှယ်ရဲ့အရေးကိုအလ္လာဟ်ရှင်ချီးမြှင့်တော်မူလိမ့်ဒီတိုင်းပဲဇရုတ်ထပုဂ္ဂိုလ်ကရဂျူလာနီတဟာဘာဖီလာနော်လူအချင်းချင်းချစ်ကြတယ်သူ့ပြင်မဲ့ဘာအတွက်ချစ်လဲအလ္လာဟ်အတွက်ချစ်အလ္လာဟ်အတွက်ချစ်နော်အလ္လာဟ်အတွက်ချစ်တဲ့နော်ဟာဒစ်မောလာနာမူဖတီမဟ်မူဒ်အရှပ်ဥစမာနီဆဘ်ကနော်ဆူရာတဘုတ်ရဲ့တက်ဖ်ဆီရ်မှာပဲတင်ပြနော်ဘာတင်ပြလဲဆိုရင်ကျွန်တော်တို့အမြဲတမ်းလူအချင်းချင်းချစ်တဲ့အခါမှာအလတ်အတော်ပဲချစ်ပါ။နော်နောက်ဆုံးညီကိုမောင်နှမပဲချစ်တဲ့အချစ်ပဲဖြစ်ဖြစ်မိဘနဲ့သားသမီးချစ်တဲ့အချစ်ပဲဖြစ်ဖြစ်ဇနီးမောင်နှံချစ်တဲ့အချစ်ပဲဖြစ်ဖြစ်အလတ်အတော်ပဲချစ်။နော်အလတ်အတော်ချစ်တဲ့အချစ်ကဘတော်မှအရှုံးမရှိ။နော်တခြားအကြောင်းတစ်ခုခုကိုအခြေခံပြီးချင်အရှုံးရှိ။ဥမာဖြစ်ကိုကလူတစ်ယောက်ကိုချစ်တယ်။ချစ်တဲ့အတော်သူ့ကိုပေးဆက်ခဲ့နော်ပေးဆက်ခဲ့တယ်သူ့အတွက်ကောင်းတာတွေလုပ်ပေးတယ်သူ့အပေါ်ကျေးဇူးပြုတယ်နော်တနေ့သူကကိုယ့်ကိုပြန်ပြီးတော့ကိုလိုတဲ့အချိန်မှာသူကိုယ့်ကိုပြန်မပေးနိုင်ဘူးကိုလိုချင်တဲ့အရာကိုသူပြန်ပြီးတော့မပေးနိုင်ဘူးဆိုလို့ရှင်အဲ့ဒီအချိန်ကိုကဒေါသတွေဖြစ်ပြီးပြုံးပြီးလိမ့်မယ်ငါသူ့ကိုအများကြီးကြည့်ခဲ့တယ်ငါသူ့ကိုအများကြီးပေးခဲ့တယ်ငါသူ့အပေါ်အများကြီးကျေးဇူးပြုခဲ့တယ်အခုကျတော့သူငါ့ကိုလှည့်တော့မကြည့်ဘူးကွာဒီစကားမျိုးကိုယ့်ရဲ့နှလုံးသားကနေထွက်မိမှာပဲအဲ့ဒီလိုထွက်မိသွားတဲ့အချိန်ကျရင်ကိုသူ့ကိုတစ်ချိန်လုံးကပေးခဲ့ကြည့်ခဲ့တာတွေဟာအလတ်အသက်ဖြစ်သွားတတ်ဒီတော့ကိုသူ့ကိုချစ်တဲ့အချိန်မှလည်းပဲချစ်တဲ့အချစ်ကြောက်ပေးတယ်ကမ်းတယ်ကြည်တယ်ရှုတယ်ဂယုစိုက်တယ်ဆိုရင်လည်းပဲအဲ့ဒါအလုံးကအလတ်အတွက်ပဲဖြစ်ပါစေနော်အဲ့ဒီအစာအလံငါ့ကိုပြန်ပေးမယ်သူ့စီကငါဘာမှမမျော်လင့်လိဇာအတဲသူတို့တဲ့အပေါင်းတို့ခင်ဗျာတားကြောက်အလတ်အတွက်လူအချင်းချင်းချစ်ချင်းမှအဲ့ဒီနှစ်ဦးရဲ့အချင်းမှဘရောမှအရှုံးမရှိနော်အရှုံးမရှိကိုသူ့ကိုချစ်မိတဲ့အဲ့ဒီအစာလေးအလတ်ကိုကိုပြန်ပေးလိမ့်မယ်သူလေးကိုကိုချစ်မိတဲ့အဲ့ဒီအစာလေးသူ့ကိုအလတ်ချင်းပြန်ပြီးတော့ချစ်မြင်လိမ့်လိဇာအတဲသူတို့တဲ့အပေါင်းတို့ခင်ဗျာအဲ့ဒီပုံစံအဲ့ဒီနမူနာကဆွာဟာဘာဒီစီမှာရှိခဲ့
नोट मर में ची सल्लल्लाहु अलैहि वसल्लम ने सहाबारी मक्का का निबीरो मदीना को हिजरत लोग द्वार मदीना को हिजरत लोग द्वारे मक्का का सहाबारी तीरो मदीना माले मुसलमान निशी निरे तीरो टमर में सल्लल्लाहु अलैहि वसल्लम जयो छीन टमनो बालो पीले मक्का का निबीरो मदीना को शिप याऊं लारे मुहाजिरे ने मदीना म्यूदा मुसलमान अंसारी रे को टमनो नीनाऊं पे पीले नीनाऊं पे पीले तूने तूने नीनाऊं तूने तूने नीनाऊं तूने तूने नीनाऊं अरे लो टमनो नीनाऊं पे पीले अमने के डी अंसार ने डी मुहाजिर ने का बामा मसाई नो चुनरो हस त्वागुरे दूती रे मक्का ने मदीना सुरा वी जी नो माई बाऊं जाने चीबी वी रे टम्यू ने टम्यू गा नो तुईले मटो ताले मसव तू भी में डी मुहाजिर ने अंसार लिहा तमनो बेनी का साबी जीनाऊं पे पीलाई ले तुरुन न ऊजामा न ऊ न फजामा अल्लाह अट्टो चिसे अट्टला उठी चिसे देख्यो तो आजा नो अंसार लिहा तुरु इंयाउटे खामा बालू ले तुरु गु टमर में सल्लाव समगा बे मुहाजिर ने जीनाऊं पे पीलाई ले अरे मुहाजिर जीनाऊं अट्टो तुरु इमाशीरे इसी अकाउंटों गु ठू खोएरे नो डीपीसी टचन यो गा जीनाऊं मुहाजिर गु पी में नो डीपस गा सीधे टवत तू गु पी में गा ले टवत तू गु पी में गा पाइने छन टवत तू गु पी में वाहिलो ले टमर में सल्लाव अलैहि सलाम मुहाजिर ने अंसार जा रहे मा अच्छे टे पीलाई टे अल्लाह अट्टो छेटे अच्छे लीजा अट्टे तुरोदे पाउनु खिम्या ताचो दुनिया मा अच्छे अच्छे जा रहे मा छेटे सुईले अल्लाह अट्टो मऊने सुईले बे अल्लाह अट्टो लीजा अट्टे तुरोदे पाउनु खिम्या हजरत अली रजी अल्लाह तआला अनु तखे सिपवे टखु मा हजरत अली सिटाई ने टफ यंदु काफिर मुशरिक टयाव को हजरत अली गा सिपवे मा तू गो हु औ मा नो लोंवा ले पलाई बी नो तू को ले भी रो हजरत अली का तू ये ले भी अपो मा ढाह को ठाउ लाई भी हजरत अली अतास या तो आ भी अन्ना या तो आ भी सिट हो ये ने सिपवे टकू तेरो काफिर मुशरिक का हो आऊ मा प्या प्या वो नहीं रे ले नहीं रा हजरत अली अपो आ नहीं ठाउ ठा रे तू को डा डाने अरे चेंडी काफिर मुशरिक का बालो ले हजरत अली के म्यना को ददुई ने लन ठुई लाई अरे रो हजरत अली का डी काफिर मुशरिक का ले बालू डिलो लो ले सो ये तू डिलो ले तैयारो मा बे नो डिरो तिया में अटूटू मठू सो बीरो हजरत अली के में नागो ददुई ने ठुई लाई डिरो हजरत अली का अमन के तमयोचा सो ये ददुई ने डिलो अठुई खाना यार है अच्छे पूरों डोदा ठोबी छचिन शिला या तू भी मैं हजरत अली का तू को अपोजीगा नहीं डाने ठाउ डारा छचिन डागो जो बीरो लेटर तो आ डिरो काफिर मुशिक का अनाउगा नहीं लाई मेरे हाँ क्यों बापसे डाल बलूजी छचिन से क्यों द्वारा चनो का खिम्या को ददवी ने ठुई रे जीवे चक्का चनो डिलोले तियारो मावे चनो ड्रप्यां अतासी में या नहीं नो तीरो ती में टूटू मठू सो भी रो खिम्या में ना हो ददवी ने ठुई लाई टा तीरो खिम्या का डिटाई नो का चनो को तबु चनो ददवी ने ले ठुई लाई को खिम्या का सी प्याऊ मी चनो मत्ता बेने ले ट्रा द्वारा पाशी लो तीरो हजरत अली का प्यामीरो अशी पी रे हाउटे ना पठमा मींगो मऊने नो मे गो पठमा गाये यंदुआ मे बाशिलो ले नो मे हा काफिर मुशरिक फिटे मे हा मुसलमान नी गो लाबी सिठूरे दू फिटे नो अरी तो मे गो गा मौने मे गो गा मौवारा अल्लाह तो मौना अगु मे गा मेना गो ददी ठुई लाई तो अगु गा मे गो मौन द्वारा गा अल्लाह तो मौना महु तो बु गा मेना गो ददी ठुई लु गा पूबी तोदा ठबी मौन द्वारा तीरो गा मेंगो अये यू ये ले अल्लाह तो बे अये यू चे ने गा ये पुगली का पुगु ये खाना चचाओ गा मेंगो अये में यू चे हूँ अरे तो गा ले तो द्वारा लीजा अट्टे तुरो दें पाउनो खिम्या दसवा हवारी ये नमूना बे अल्लाह तो बे छिटे अल्लाह तो बे मौन नाउ टम्यू दो दू हदीस तो मत्ता मनो अमेशी रे नो रचुलों डिलो लू तसत्तक बिसदक फअकफा हत्ता ला तालम शिमालुहु मा सनअत यमीनुहु नो तू लटफका नी बीरो सदका लौ लाइटे बलौ तू तू तैतै सदका लौ ले बलौ इखलास पाले सो ये ण्या लक सदका लौ लाइटा भे लक मति लाइ शाउ अठ लौ को मा इखलास ने नो डागा उपमा पीरा बो नो ण्या गा सदका लौ लो बे या ती या रे री बारी डारो शीरा मो उपमा पीरा तू अलौ तू तू तैतै सदका लौ टे तू सदका लौ लाइटा तू पी कान लाइटा तछा दू रे ती बो अवे जी नो न्यालक का पीएं बेलक का रों तीलाई बाम होगू अटिलो इखलास ने सदका लुटे तू अल्लाह शे मनुष्य कियामत ने चाहे अरशे ये अजय मार ठाले नो नोट है तू तम्यो
دعته ذو منصب وجمال نو فقال اني اخاف الله သူကိုအင်တာမှချုံမလှပါတယ်ပြူရွေတဲ့မိန်းကလေးတယောက်နော်ယောက်ျားလေးတယောက်သူမဟုတ်နော်အဲ့တော့ဒီလိုမိန်းကလေးဒီလိုယောက်ျားလေးတယောက်ကိုမြင်တဲ့အချိန်အဲအဲ့ဒီတစ်ဖက်မိန်းကလေးတစ်ဖက်ယောက်ျားလေးအင်တန်ချော့ချော့မော့မော့ယောက်ျားလေးမိန်းကလေးကကိုကိုနော်ဂုဏလုပ်ဖို့ဖိတ်ခေါ်တဲ့အချိန်မှာကောလာအင်နီအခေါ်ဖူလာနော်ငါဟာအလတ်ကိုကြောက်တယ်အလတ်ကိုကြောက်တဲ့စိတ်နဲ့အဲ့ဒီဂုဏကိုရှောင်ရှားနိုင်တဲ့သူအဲ့ဒီသူကိုလည်းအလတ်ရှင်အရှရှေရဲ့အရေးအောက်မှာတားဒီလိုဒါနဲ့ပတ်သက်ပြီးတာသနာပညာရှင်တွေပြန်ပြီးတော့ရှင်းပြတယ်။ဒုနီယာမှာကြံတဲ့ဂုဏရှောင်ကလွေတယ်။သူပေမဲ့နော်အင်မတန်ချိုးရဲလာတဲ့မိန်းကလေးတယောက်အရှိရောက်လာတဲ့အခါမကြည့်ပဲနေဖို့အင်မတန်ခက်။နော်ဒီတိုင်းပဲမိန်းကလေးတယောက်အတွက်လည်းချောချောမောမောယောက်ျားလေးတယောက်ကိုမြင်လိုက်တဲ့အချိန်မှာစိတ်ထဲကနေအမျိုးမျိုးနော်အကြည့်တွေနဲ့မကြည့်မိဖို့သူလည်းရှောင်ရှားဖို့အင်မတန်ခက်။နော်ဒီလိုဒါကတခြားဂုဏတွေထက်ဒီဂုဏကိုရှောင်ဖို့ပိုလို့ခက်အလ္လာရှင်မြတ်ကလည်းအဲ့ဒီလိုဂုဏကိုရှောင်နိုင်တဲ့သူကိုအလ္လာရှင်မနက်ဖြန်ကီယာမတ်တေချာရင်အရှရှေရဲ့အရေးအောက်မှာထားနောက်ဆုံးသောခုနှစ်ယောက်မြောက်လူရဂျူလွန်ဇက္ကရလာခါလီယန်ဖဖာဒတ်အိုင်နာဟုနော်တဦးလေးရှိတဲ့အချိန်ကိုပဝင်းချင်းမှာဘသူမှမရှိတဲ့အချိန်နော်အခန်းထဲမှာတက်ရောက်သေးရှိတဲ့အချိန်လီဇာတေသူရသိန်အပေါင်းတို့ခင်ဗျာဟာဇတ်မွန်နာနာပီရ်ဇူလ်ဖီကာဆောက်ကတင်ပြကျွန်တော်တို့ဟိုခစ်နဲ့ဒီခစ်ကပြောင်းသွားတယ်တဲ့ဟိုခစ်တုန်းကလူတယောက်ကပဝင်းချင်းမှာဘသူမှမရှိဘူးအခန်းထဲမှာကိုတယောက်တည်းရှိနေတယ်ဆိုရင်အဲ့ဒီလူစဉ်းစားတယ်ငါတယောက်တည်းရှိနေတဲ့အချိန်နဖင်နရကတ်လောက်ဖတ်လိုက်ရင်ကောင်းမယ်ငါတယောက်တည်းရှိနေတဲ့အချိန်ငိုးငိုပြီးဒွါလုပ်လိုက်ရင်ကောင်းမယ်ငါတယောက်တည်းရှိနေတဲ့အချိန်အော်အော်ပြီးတော့ဇီကီတွေလုပ်လိုက်ရင်ကောင်းမယ်ဒါဟိုခစ်ကဒီခစ်ကလူကငါတယောက်တည်းရှိတဲ့အချိန်အွန်လိုင်းဖွင့်ပြီးတော့ငါဗီဒီယိုတွေရှောက်ကြည့်ရင်ကောင်းမယ်ဒါဒီခစ်ကနော်ခစ်ကအဲ့ဒီလိုပြောင်းသွားတာဒီလိုဟာဒီစ်တော်မှာတမန်တော်များကြီးအမိတ်ရှိတယ်နော်ဒီလိုလူအဲ့ဒီလူကတယောက်တည်းရှိနေတဲ့အချိန်ပုံဝင်ခြင်းမှာဘသူမှမရှိဘူးအဲ့ဒီလူတယောက်တည်းရှိနေတဲ့အချိန်မှာသူအလတ်ကိုသတိရပြီးသူ့ရဲ့မျက်လုံးတွေကနေမျက်ရည်တွေစကြနိုင်တယ်အလတ်ရှင်အဲ့ဒီလူကိုမနက်ဖြန်ကေယာမတ်နေ့ကျရင်အလတ်ရဲ့အရှရဲ့အရေးကိုချင်းမြတ်မှာဖြစ်ပါတယ်